ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་དེ་ནས་ཚོགས་མི་ལྷན་རྒྱས་ཚང་མ་ལ་ཨེ་ནས་སྔ་དྲོ་བདེ་ལེགས་དང་དེ་ནས་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་ཡང་ཧ་ལེ་དེ་ནས་བོད་རྒྱལ་ལོ་ཨེ་ནས་2149་རབ་གནས་ཆུ་ཕོ་སྟག་ལོའི་གནམ་ལོ་གསར་གྱི་ཚེས་1། ཡང་ན་ཨེ་ནས་ནང་པ་སངས་རྒྱས་པའི་ཆོས་ལུགས་ལ་བརྟེན་མཁན་ཚང་མས་ཨེ་ནས་ག་ང་དང་རྩ་ཆེན་རྩི་མཁན་ནི་དེ་ནས་ཆོ་འཕྲུལ་ཟླ་བ་ཨེ་ནས་འགོ་བཙུགས་ཏེ་ནོག། སོང་པ་སང་ན་དེ་རིང་ཆོ་འཕྲུལ་ཟླ་བའི་ཚེས་པ་1། ཨེ་ནས་ཟླ་བ་ཁོ་རང་མིང་པོ་ལ་ང་དང་ཆོ་འཕྲུལ་ཟླ་བ་ཞུ་ཅེས་སི་དོན་དག་པོའང་དེ་ན་ནོག། དེ་ཟླ་བ་འདི་ནང་སངས་རྒྱས་བཅོམ་ལྡན་འདས་སིས་ཨེ་ནས་ཆོ་འཕྲུལ་དཔག་ཏུ་མེད་པ་ཞིག་མཛད་པ་བསྐྱངས་པ་སང་ན་ཨེ་ནས་ང་དང་ཆོ་འཕྲུལ་ཟླ་བ་ཞུས་ཏེ་ནོག། སོང་པ་སང་ན་ད་ཨེ་ནས་ཆོ་འཕྲུལ་ཟླ་བ་ཁེ་ཏེ་ནང་ཨེ་ནས་སྟོན་པ་བཅོམ་ལྡན་འདས་སིས་དེ་ནས་ག་ཨེ་ནས་ད་བདེན་པའི་ཨེ་ནས་གནས་དེ་ནས་མཉན་ཡོད་ལ་ཨེ་ནས་ཆོ་འཕྲུལ་དཔག་ཏུ་མེད་པ་ཞིག་བསྐྱངས་མཛད་པ་སང་ན་ད་དེ་རིང་ང་དང་དེ་སྐོར་ལ་ཞུ་ཅེས་ཨིན་ནོག། སོང་པ་སང་ན་ད་འོ་ན་ད་མཛད་པ་ག་ཟུག་ཞིག་བསྐྱངས་ཀྱག་ཟེར་ཏེ་ང་དང་དྲི་བ་ཆེན་མོ་ཞིག་སླེབས་པ་ནོག། ཨེ་ནས་མཛད་པ་ཨེ་ནས་ཚེས་པ་1་ན་ཚེས་པ་15་ཚུགས་པ་ཨེ་ནས་ག་ཉི་མ་རེ་རེ་ལ་ཆོ་འཕྲུལ་མི་འདྲ་བ་རེ་རེ་སྟོན་པའི་ཨེ་ནས་མཛད་པ་བསྐྱངས་ཀྱག། ད་འོ་ན་མཛད་པ་བསྐྱངས་ན་དེ་ནས་དེ་ཚེས་པ་1་ན་ཆོ་འཕྲུལ་15་ཚག་པའི་ཆོ་འཕྲུལ་ཡོད་ན། འོ་ན་དེ་ཆོ་འཕྲུལ་པའི་ནང་ད་ཕ་རག་ཅི་ཅི་ཡོང་ནོག་ཟེར་ན་དེ་ན་ང་དང་ད་ཨེ་ནས་འགྲན་ཟླ་ཡོད་པའི་ཆོ་འཕྲུལ་ཅིག་དང་འགྲན་ཟླ་མེད་པའི་ཆོ་འཕྲུལ་ཅིག་ཟེར་གོ་མའི་ཀ་ང་དང་གཉིས་ལ་གོ་དགོས་ས་ནོག་ལེ། ད་འོ་ན་འགྲན་ཟླ་ཡོད་པའི་ཆོ་འཕྲུལ་ཟེར་པོ་ཅི་ནོག། ཚེས་པ་1་ན་ཚེས་པ་8་ཚུགས་པའི་ཆོ་འཕྲུལ་བོ་ལ་ང་དང་འགྲན་ཟླ་ཡོད་པའི་ཆོ་འཕྲུལ་ཞུ་བ་ནོག། ཚེས་པ་9་ན་ཚེས་པ་15་ཚག་པའི་ཆོ་འཕྲུལ་བོ་ལ་ང་དང་འགྲན་ཟླ་མེད་པའི་ཆོ་འཕྲུལ་ཞུ་བ་ནོག། ད་འོ་ན་དེ་འགྲན་ཟླ་ཡོད་པ་དང་མེད་པའི་ཆོ་འཕྲུལ་པའི་ཨེ་ནས་ཁྱད་པོ་ག་ཟུག་གི་ཕེ་དགོས་ས་ནོག་ཟེར་རན་པོ་ཅིག། འགྲན་ཟླ་ཡོད་པ་ཟེར་པོ་ཚེས་པ་1་ན་ཚེས་པ་8་ཚུགས་པ་ཨེ་ནས་ག་བཅོམ་ལྡན་འདས་ལ་གོ་མ་ཆོ་འཕྲུལ་རྫུ་འཕྲུལ་འགྲན་ནས། ཧ་ལེ། འོ་ང་ཞ་ཨེ་ནས་ག་བཅོམ་ལྡན་འདས་དང་མཉམ་པོ་ཨེ་ནས་རྫུ་འཕྲུལ་འགྲན་ཏེ་ཨེ་ནས་ག་རང་རང་གི་བསྟན་པ་རྒྱལ་ལ་བཙུགས་ཏེ་ཨེ་ནས་ག་ཆོ་འཕྲུལ་འགྲན་ཅེས་ཨིན་ཟེར་ཏེ་སྐུལ་མ་མཛད་མཁན་ནི་ཡང་མེན་ན་སྐུལ་མ་ཅོ་མཁན་ཡང་མེན་ན་འགྲན་བསྡུར་ཅོ་མཁན་ཡོད་མཁན་ཡོད་པ་སང་ན་ཨེ་ནས་མུ་སྟེགས་པའི་སྟོན་པ་དྲུག་གཙོས་པའི་མུ་སྟེགས་པ་90000་ཡོད་པ་སང་ན་འོ་དོ་ལ་འགྲན་ཟླ་ཡོད་པའི་ཆོ་འཕྲུལ་ཞུ་ནོག། ཨེ་ནས་ཚེས་པ་8་དེ་ཞག་ག་མུ་སྟེགས་པའི་སྟོན་པ་དྲུག་པོ་ཁོ་རང་ནི་ཨེ་ནས་ག་བཅོམ་ལྡན་འདས་སིས་ཨེ་ནས་བཅོམ་མ་མཛད་ཀྱག་ཡང་མེན་ན་ཁོང་དྲུག་པོ་ཤོར་ཀྱག། ཨེ་ནས་འཁོར་མུ་སྟེགས་པ་90000་བོ་ཁེ་ཏེ་ན་བཅོམ་ལྡན་འདས་ཀྱི་འཁོར་དུ་བསྡུས་ཏེ་བཅོམ་ལྡན་འདས་ལ་དད་པ་དང་ཡིད་ཆེས་འཕེལ་ཏེ་ནང་པ་གྱུར་པ་སང་ན་ཨེ་ནས་ད་དེ་ཀ་ན་ཚེས་པ་9་ན་ཚེས་པ་15་ཚག་པ་ཨེ་ནས་ད་བཅོམ་ལྡན་འདས་ཨི་ན་ཟུག་གི་ཆོ་འཕྲུལ་སྟན་ན་མཛད་ཀྱག། ཁོ་གདུལ་བྱ་མང་པོ་ཞིག་དད་པ་དང་ཡིད་ཆེས་འཕེལ་ཅེས་དང་ཆོས་ལ་སྐུལ་ཅེས་སི་ཐབས་ལམ་ཅིག་ཡིན་པ་སང་ན་ཨེ་ནས་ཆོ་འཕྲུལ་པོ་མུ་མཐུད་དེ་སྐྱང་ང་མཛད་ཀྱག། ཡིན་ན་ཡང་ཨེ་ནས་ང་དང་འགལ་ཟླའམ་ཡང་མེན་ན་མི་མཐུན་ཕྱོགས་སམ་འོ་ད་མི་མཐུན་པའི་སྡེ་ཙོགས་པོ་མེད་པ་སང་ན་འོ་དོ་ལ་ང་དང་ཅི་ཞུ་ནོག། འགྲན་ཟླ་ཨེ་ནས་མེད་པའི་ཆོ་འཕྲུལ་ཞུ་ནོག། ད་འོ་ན་འགྲན་ཟླ་ཡོད་པའི་ཆོ་འཕྲུལ་པོ་ཚེས་པ་1་ནས་8་ཚུགས་པ་སོང་པ་སང་ན། འོ་ན་དེ་ནང་ག་ཟུག་ཞིག་ཡོད་ཀྱག་ཟེར་ན་ད་འོ་དེ་སྐོར་བའི་ནང་དེ་རིང་ང་དང་དེ་ནས་ཚེས་པ་1་གི་ཨེ་ནས་ཆོ་འཕྲུལ་སྐོར་པོ་ཞུ་ཅེས་ཟེར་ནོག་ཧ་ལེ། དེ་རིང་ད་ང་དང་ཚེས་པ་1་སོང་པ་སང་ན་ཚེས་པ་1་གི་ཆོ་འཕྲུལ་པོ། ད་ཚེས་པ་1་གི་ཆོ་འཕྲུལ་པོའི་ནང་ཁག་གཉིས་ཡོད་ཀྱག། ཆོ་འཕྲུལ་སྟན་སའི་གནས་ཨེ་ནས་འདུན་ཁང་ཁོ་རང་ཡིན་ན་སངས་རྒྱས་ཁོ་རང་ཡིས་དངོས་སུ་ཨེ་ནས་ཆོ་འཕྲུལ་མ་སྟན་ན་སང་སྔན་ལ་ཧ་ལེ་ཆོ་འཕྲུལ་དངོས་གཞིའི་འགོ་མ་བཙུགས་ས་སང་སྔན་ལ་ཨེ་ནས་བཅོམ་ལྡན་འདས་ཀྱི་འཁོར་ཨེ་ནས་ག་ཀུན་དགའ་བོ་དང་དེ་ན་ཙོགས་ལ་ཨེ་ནས་བཅོམ་ལྡན་འདས་ཁོང་རང་ཡིན་སང་ཡང་དེ་ནས་ཆོ་འཕྲུལ་ཟེར་ར་ཙོགས་ང་དང་རྫུ་འཕྲུལ་མི་འདྲ་བ་ཁག་གཅིག་གཉིས་ཤིག་སྟན་ན་མཛད་ཀྱག། འོ་དེ་སྐོར་ལ་ད་ང་དང་དག་ས་དེ་ཀ་ན་ཤོ་ལོ་ཀ་ཨེ་ནས་ག་ཁ་ད་ང་དང་གཅིག་ཨེ་ནས་གསུངས་ཏེ་ཡོད་དེ་ནོག། ཕྱག་དཔེ་རྩ་བའི་ནང་འོ་དེ་སྐོར་ལ་ངས་དག་ས་ཡི་ཀ་ན་མདོར་བསྡུས་ཤིག་ཞུ་ན། ཨེ་ནས་ད་རྩ་བ་ཅི་འདུག་ཟེར་ན། ནམ་ཞིག་མཉན་དུ་ཡོད་པ་རྒྱལ་པོའི་གཅུང་། དུམ་བུར་བཅད་པའི་བདེན་ཚིག་གིས་གསོ་ཞིང་། ཆོ་འཕྲུལ་འདུན་ཁང་ཡེ་ཤེས་མེ་སྦྱངས་ནས། རྫུ་འཕྲུལ་དུ་མ་གཤེགས་ལ་ཕྱག་འཚལ་ལོ་གསུངས་ཏེ་འདུག་ག་ལེ། འོ་ས་ད་ནམ་ཞིག་ཟེར་པོ་ཅིག་ད་བཅོམ་ལྡན་འདས་འཁོར་དང་བཅས་པ་མུ་སྟེགས་པའི་སྟོན་པ་དྲུག་འཁོར་དང་བཅས་པ་ཡོངས་སུ་རྫོགས་པ་ཆ་ཚང་བ་ཨེ་ནས་ད་ང་དང་མཉན་ཡོད་ན་འཛོམས་པ་དེ་དུས་ནམ་ཞིག་གི་ཚེ་ན་ཟེར་ཏེ་ནོག་ད་ཧ་ལེ། འོ་སོང་པ་སང་ན་ད་དུས་ནམ་ཞིག་གི་ཚེ་ན་ཨེ་ནས་ག་ཁེ་ཏེ་ན་སྐབས་དེ་དུས། ཨེ་ནས་ག་ཁེ་ཏེ་ན་ཨེ་ནས་རྒྱལ་པོ་བློན་པོ་ཞིག་གིས་རྒྱལ་པོ་ཨ་ཧྲུག་སྐྱག་སྐྱག། ཨེ་ནས་ག་བློན་པོ་ཞིག་གི་ཕྲུ་གུ་ཧ་ལེ་ག་ཁེ་ཏེ་ན་དེ་ནས་ག་གཅུང་ནག་པོ་ཟེར་མཁན་ཅིག། འོ་དེ་ནས་ཁོས་ཁྲིམས་འགལ་གྱི་ལས་ཤིག་བཅོས་ཏེ་ཡང་བློན་པོ་ཞིག་གིས་རྒྱལ་པོ་ཨ་ཟུག་ ལོ་སྐྱལ་པ་སང་ན་ཨེ་ནི་ད་རྒྱལ་པོའི་ཁྲིམས་པོ་ག་ཀྱག་སྔར་དེ་ནི་ང་དང་ཁྲིམས་པོ་ཁེ་ཏེ་ན་ཁོ་རང་ལས་ག་ཟུག་ཞིག་བཅོས་ཏེ་ཡོད་ན་དེ་ན་ནང་མཐུན་པའི་ཁྲིམས་པོ་བཏང་ཡོད་པ་སང་ན་ཁོའི་རྐང་ལག་ཡན་ལག་ཐམས་ཅད་གཏུབ་ཅེས་སི་ཁྲིམས་ཕོག་ཀྱག། སོང་པ་སང་ན་ནམ་ཞིག་མཉན་དུ་ཡོད་པར་ཟེར་ན་ནམ་ཞིག་སངས་རྒྱས་འཁོར་དང་བཅས་པ་ཡོངས་སུ་རྫོགས་པ་ཨེ་ནི་མཉན་ཡོད་དུ་འཛོམས་པ་དེའི་ཚེ་ན་ཟེར་ཏེ་ནོག། མཉན་དུ་ཡོད་པར་དེའི་ཚེ་ན་རྒྱལ་པོས་ཨེ་ནི་ག་ཁེ་ཏེ་ན་ཨེ་ནི་བློན་པོའི་ཕྲུ་གུ་གཅུང་ནག་པོ་ལ་ཁྲིམས་ཆད་ཕོག་སྟེ་ཨེ་ནི་གཅུང་ནག་པོའི་ཡན་ལག་ཐམས་ཅད་ཧ་ལས་དེ་ནི་ག་གཏུབས་ཏེ། ཧ་ལས་རྐང་པ་ལག་པ་ཚང་མ་གཏུབས་ཏེ་ཨེ་ནི་འོ་ཟུག་ཁྲིམས་ཤིག་བཏང་པ་སང་ན་ཨེ་ནི་གཅུང་ནག་པོའི་ཕ་མ་དང་གཉེན་དྲུང་ཚང་མ་ཁེ་ཏེ་ན་ད་མཉན་ཡོད་ལ་བཅོམ་ལྡན་འདས་ཨེ་ནི་འཁོར་དང་བཅས་པ་དང་མུ་སྟེགས་པའི་སྟོན་པ་ཚོ་ཨི་ཟུག་མཐུ་དང་རྫུ་འཕྲུལ་ཅན་མང་པོ་འཛོམས་ཡོད་པ་སང་ན་ཁོང་གི་རེ་བ་ཞིག་བྱས། ད་ཁོང་ཚང་མ་ཅིག་ཐབས་ལམ་ཅིག་མཛད་དེ་རྫུ་འཕྲུལ་ཅིག་ཡང་མིན་ན་སྤྲུལ་པ་ཨ་ཟུག་ཞིག་བཅོས་ཏེ་ཁོའི་ཡན་ལག་ཐམས་ཅད་ཨེ་ནི་སྔ་མ་ནང་བཞིན་སོབ་མི་ཉན་ན་ཧེ་བསམ་སྟེ་རེ་བ་ཞིག་བརྒྱབ་སྟེ་ཨེ་ནི་གཅུང་ནག་པོ་ཨེ་ནི་ད་ག་ང་དང་ཤིང་ཙོགས་ཡང་ན་ཆར་པ་ཙོགས་སི་ཀ་བཏང་སྟེ་མཉན་ཡོད་ལ་དེ་ནི་ཆོ་འཕྲུལ་བསྟན་སའི་གནས་སི་དེ་ནི་སྒོ་འགྲམ་པའི་ཀ་ཁྱོངས་ཏེ་ཨེ་ནི་ད་མུ་སྟེགས་པའི་སྟོན་པ་དྲུག་སྐྱོད་དེ་ཅིག་དང་ཡ་ནང་པའི་བཅོམ་ལྡན་འདས་ད་རུང་མ་སྐྱོད་ད་ནོག། མ་སྐྱོད་ད་སང་ང་ལ་ནང་པའི་དགེ་སློང་སྐྱོད་ད་ནོག་པོ་ཅིག་ཁོང་ཚང་མ་རེ་བ་ཞུས་ཀྱག། དུས་བ་དེ་ནི་གསོ་ཤེས་སི་ཐབས་ཤིག་ཨེ་ནི་མཛད་དང་ད་སྨན་བཅོས་བཅོས་ཏེ་གསོ་ཤེས་ཡོད་ད། འོ་བདེན་ཚིག་བརྗོད་དེ་གསོ་ཤེས་ཡོད་ད། འོ་ད་ཅི་དང་ཅི་ཞིག་ཨེ་ནི་ག་མཛད་དེ་གསོ་ཤེས་ཡོད་གསོ་ཤེས་སི་ཐབས་ལམ་ཅིག་ཡོད་བསམ་སྟེ་ཨེ་ནི་ག་ཁེ་ཏེ་ན་གཅུང་ནག་པོའི་ཕ་མ་དང་སྤུན་མཆེད་རྣམས་ཀྱིས་གཉེན་དྲུང་རྣམས་ཀྱིས་ཨེ་ནི་ག་ཁེ་ཏེ་ན་འོ་ད་མུ་སྟེགས་པའི་སྟོན་པ་དྲུག་དང་ཨེ་ནི་ག་ནང་པའི་ཨེ་ནི་དགེ་སློང་ཀུན་ལ་འོ་ད་དེ་ནི་འོ་ཟུག་གི་ད་ཟུག་ཐབས་ལམ་ཅིག་མཛད་ཟེར་ཏེ་ཨེ་ནི་ཞུ་བ་མཛད་ཀྱག་ལེ། སོང་པ་སང་ན་ད་དེ་ཀ་ན་ཨེ་ནི་ག་ད་མུ་སྟེགས་པའི་སྟོན་པ་དྲུག་ཚེ་རི་ཀ་སྐྱོད་དང་པོ་ཅིག་ཁོང་ང་རེ་བ་ཞུས་པ་སང་ན་ད་ཨེ་ནི་ཅང་མ་གསུང་ང་ཨེ་ནི་སྣང་བ་ཀུ་རུ་རུ་ཀུ་རུ་ང་དང་ད་ག་ཆོ་འཕྲུལ་ལ་འཛོམས་དགོས་ཟེར་པ་སང་ན་ད་ཁོ་མཉན་ཡོད་ལ་སྐྱོད་དེ་ད་ཆོ་འཕྲུལ་སྟོན་ཚེ་དུས་ཚོད་ལ་དུས་ཚོད་སླེབས་ཏེ་པ་སང་ན་ཨེ་སྣང་བ་བཞུགས་ཏེ་སྐྱོད་ཀྱག། ཨེ་ནི་དེ་སྟིང་པོ་ན་ད་ནང་པའི་དགེ་སློང་མང་པོ་ཞིག་སྐྱོད་ཀྱག། ནང་པའི་དགེ་སློང་ཚང་མ་ཚེ་རི་ཀ་ཚེ་རི་ཀ་སྐྱོད་དེ་འཇིག་ན་ནང་པའི་དགེ་སློང་ཀུན་ལ་ཞུས་པ་སང་ན་དགེ་སློང་ཀུན་ནི་སང་ཨིན་ན་ཟུག་གི་ད་དགེ་སློང་ཚང་མ་ལ་མཐུ་དང་ནུས་པ་དང་རྫུ་འཕྲུལ་ལ་སྟན་ཅེས་སི་དབང་ཆའང་ཡོང་ང་མ་ནོག། ཨེ་ནི་ཚང་མ་སྟན་ནའང་ཆོག་ག་མ་ནོག། བཅོམ་ལྡན་འདས་ཀྱི་སྣང་བ་མེད་པ། ཨེ་ནི་སོང་པ་སང་ན་ད་དེ་ནས་བན་ཆེ་ཀུན་དགའ་བོ་སྐྱོད་དང་པོ་ཅིག་ཨེ་ནི་ཀུན་དགའ་བོ་ཞུས་པ་སང་ན་ཨེ་ནི་ཀུན་དགའ་བོ་བཅོམ་ལྡན་འདས་ལ་ཨེ་ནི་ཞུས་ཀྱག་ཧ་ལེ། ག་ཁེ་ཏེ་ན་གཅུང་ནག་པོའི་ཡན་ལག་ཐམས་ཅད་ཨེ་ནི་གསོ་ཤེས་སི་ཐབས་ལམ་ཅིག་ཡོད་དམ་ཟེར་པོ་ཅིག་ཨེ་ནི་བཅོམ་ལྡན་འདས་ཀྱིས་ཁྱེད་རང་བདེན་ཚིག་བརྗོད། གཅུང་ནག་པོའི་ཡན་ལག་ཐམས་ཅད་སྔར་ནང་བཞིན་གསོས་ཏེ་ཡོང་ང་ནོག་ཟེར་པོ་ཅིག་ཨེ་ནི་ག་ཀུན་དགའ་བོས་ཁེ་ཏེ་ན་ཨེ་ནི་བདེན་ཚིག་བརྗོད་ད་མཛད་ཀྱག། ཨེ་ནི་ག་དཀོན་མཆོག་གསུམ་མཆོག་ཡིན་པའི་མཐུས། ཨེ་ནི་གཅུང་ནག་པོའི་ཡན་ལག་ཐམས་ཅད་ཨེ་ནི་སྔར་ནང་བཞིན་གསོས་པར་གྱུར་ཅིག་ཟེར་བདེན་ཚིག་བརྗོད་དང་པོ་ཅིག་ཨེ་ནི་གཅུང་ནག་པོའི་ཡན་ལག་ཐམས་ཅད་ཨེ་ནི་སྔར་མ་ནང་བཞིན་གསོས་ཏེ་ཡོངས་པ་སང་ན་ཨེ་ནི་ད་བཅོམ་ལྡན་འདས་སི་ཆོ་འཕྲུལ་མ་སྟན་ན་སང་སྔན་ལ་ཨེ་ནི་ད་མི་ཚང་མའི་མདུན་ལ་སྐད་གྲགས་ཅིག་ཅི་སོང་ཀྱག་ཟེར་ན། འོ་མུ་སྟེགས་པའི་སྟོན་པ་དྲུག་ག་ཨེ་ནི་ཅང་ཅོ་མ་ཉན་ན་ཨེ་ནི་བཅོམ་ལྡན་འདས་ཀྱི་འཁོར་དགེ་སློང་ཅིག་ཨེ་ནི་དགེ་སློང་ཀུན་དགའ་བོས་ཨེ་ནི་ག་ཆོ་འཕྲུལ་ལམ་ཡང་མེད་ན་བདེན་ཚིག་བརྗོད་པའི་སྒོ་ནས་ཨེ་ནི་ག་གཅུང་ནག་པོའི་ཡན་ལག་ཐམས་ཅད་སྔར་ནང་བཞིན་གསོས་པ་སང་ན་ད་མུ་སྟེགས་པ་ཕམ་ཟེར་མཁན་ནི་ཚིག་ཞིག་ཨེ་ནི་ཡོངས་སུ་གྲགས་པ་སང་ན་འོ་དེ་ནི་མུ་སྟེགས་རྫོགས་བྱེད་ལ་སོགས་པའི་མུ་སྟེགས་པ་དེ་ད་དག་ས་འདི་ཀ་མཐུ་དང་རྫུ་འཕྲུལ་ཅན་ལྷ་དང་མི་གྲངས་ལས་འདས་པ་ཞིག་ཡོད་དེ་ནོག། སུའི་ཐབས་ལམ་ཅིག་བཅོས་ཏེ་སུའི་བདེན་ཚིག་བརྗོད་དེ་གསོས་ཏེ་འདི་གཅུང་ནག་པོའི་དེ་ཡན་ལག་ཐམས་ཅད་གསོ་ཅེས་སི་བདེན་ཚིག་པོ་ཁེ་ཏེ་ན་ཀུན་དགའ་བོ་ཡིན་མཁན་ནང་དེ་ནི་ཀུན་དགའ་བོ་དང་ནང་པའི་དགེ་སློང་ཀུན་ནི་ཡིན་མཁན་པོ་དཔང་པོ་ཅི་ཡོད། དེ་ཨིན་ན་ཟེར་ཁོ་རང་རྫུ་འཕྲུལ་ཅིག་གསོས་བཏང་སྟངས་དག་ས་དེ་ཀ་ལྷ་དང་མི་གྲངས་ལས་འདས་པ་ཞིག་དང་སུའི་མཐུ་ཡིན་དེ་ཚང་མ་ང་ཞ་ངོས་ལེན་མེད་ཟེར་ཅིག་ཨེ་ནི་ཁོང་ཨོ་ཟུག་རེ་ཞལ་ལྟར་ཡང་ཨེ་ནི་མོལ་ལ་མཛད་ཀྱག་ཧ་ལེ། སོང་པ་སང་ན་ད་ཅི་སོང་། ཨེ་ནི་ག་འོ་གཅུང་ནག་པོའི་ཡན་ལག་ཐམས་ཅད་སྔར་བཞིན་ཨེ་ནི་གསོས་པའི་ད་ང་དང་ཆོ་འཕྲུལ་ཟེར་ན་རྫུ་འཕྲུལ་ཅིག་སྟན་ན་མཛད་ཀྱག་སུས་ཨེ་ནི་ག་ཀུན་དགའ་བོས། ད་དེའི་སྟེང་ན་ཨེ་ནི་ཆོ་འཕྲུལ་བདུན་གང་ཡེ་ཤེས་མེས་སྦྱངས་ནས། རྫུ་འཕྲུལ་དུ་མ་གཤེགས་ལ་ཕྱག་འཚལ་ལོ། ཨེ་ནི་སངས་རྒྱས་བཅོམ་ལྡན་འདས་ཁོང་རང་གིས་ད་ཚེས་པ་1་གི་ཆོ་འཕྲུལ་པོ་དངོས་གཞི་མ་སྟན་ན་སང་སྔན་ལ་ཨེ་ནི་ག་བདུན་གང་ཟེར་ན་ཨེ་ནི་ག་ང་དང་ཆོ་འཕྲུལ་སྟན་སའི་གནས་པོ་ལ་ང་དང་ཅི་ཞུ་ནོག་ཟེར་ན་བདུན་གང་ཞུ་ནོག། སོང་པ་སང་ན་བཅོམ་ལྡན་འདས་སིས་ཨེ་ནི་ག་བདུན་གང་ད་སོ་མ་བརྩིགས་ཏེ་ཆོ་འཕྲུལ་སྟན་སའི་གནས་ཨེ་ནི་རྒྱལ་པོ་དང་བློན་པོའི་ཚོགས་ཚང་མ་ཧ་ཅང་གྲ་སྒྲིག་པོ་ནང་པད་ང་དང་དང་དེ་རིང་ཟེར་ན་སྟེ་ཌི་ཡམ་ཙོགས་པད་མ་ན་ཧ་ཅང་གཟབ་རྒྱས་ཨེ་ནི་མཛེས་ཤིང་ཡིད་དུ་འོང་བ་བཅོས་ཏེ་ཡོད་པ་སང་ན་འོ་དེ་ཚང་མ་དེ་ནི་ག་ད་ང་དང་ཉེས་སྐྱོན་གྱི་དྲི་མ་སྦྱང་ཅེས་སི་ཕི་ཡ་ཨེ་ནི་བཅོམ་ལྡན་འདས་ཀྱི་ཡེ་ཤེས་ཀྱི་ཨེ་ནི་མེས་ངས་འོ་དེ་ཚང་མ་དྲི་མ་སྦྱང་བཅུག་ག་མཛད་པ་སང་ན་འོ་ཟུག་ཞིག་པད་མེ་འབར་ཀྱག་ཁང་པ་ལ། ཁང་པ་གུམ་དོ་མེ་འབར་བ་སང་ན་ཨེ་ནི་མུ་སྟེགས་པའི་སྟོན་པ་དྲུག་ལ་སོགས་པ་མུ་སྟེགས་པ་རྣམས་ཀྱིས་ད་མ་ན་མ་རྒྱལ་ལ་སོང་། ཅི་ཡ་ཟེར་ན་ད་དེ་ན་ཡོད་ཀ་ནི་ཨེ་ནི་ག་ནང་པའི་དགེ་སློང་ནང་བཅོམ་ལྡན་འདས་འཁོར་དང་བཅས་པ་ད་ཚིག་དེ་མ་ན་ཅང་མེད་ཟེར་མཁན་ཅིག་ཨེ་ནི་ག་ཟུག་མོལ་ལེན་ཅིག་སོང་པ་སང་ན་བན་ཅིག་ག་དེ་ནི་མེ་ཚང་མ་བཞིན་བཞིན་བཞིན་ཆེན་པོ་ཅིག་ཨེ་ནི་ཁང་པ་ཡང་ག་རྫུ་འཕྲུལ་བསྟན་ཚེ་ཨེ་ནི་ཁང་པ་ཡང་སྔར་ལས་ཀྱང་མཛེས་ཤིང་ཡིད་དུ་འོང་བ། འོ་ད་དེ་ན་ཡོད་ཀ་ནི་སྐྱེ་བོའི་ཚོགས་མི་དང་བཅས་པ་ཡོངས་སུ་རྫོགས་པ་སུའང་མེད་ཅང་སྐྱོན་མེད་པ་ཨེ་ནི་ག་དྲི་མས་སྦྱངས་ཏེ་སྔར་ལས་ཀྱང་མཛེས་ཤིང་ཡིད་དུ་འོང་བ་གཟི་བརྗིད་དང་བཀྲག་མདངས་ཆེ་བ་མ་གཏོགས་ཨེ་ནི་ཆུང་བ་མེད་མཁན་སོང་པ་སང་ན་ཡང་སྐད་གྲགས་ཅི་ཅི་སོང་ཀྱག་ཟེར་ན་ད་བཅོམ་ལྡན་འདས་སིས་ཡང་ཆོ་འཕྲུལ་སྟོན་ལྟོས་སང་ད་མུ་སྟེགས་པའི་སྟོན་པ་དྲུག་ལ་ཅང་བསྟན་ཅས་མི་ནུག་ཟེར་པ་སང་ན་ཨེ་ནི་ཁོང་སང་ད་རུང་ཡང་ད་ཅི་ནང་བཞིན་ཨེ་ནི་དེ་ཚང་མ་ང་ཞ་སུའི་བཅོམ་ལྡན་འདས་སི་ཨེ་ནི་སུ་ཡིན་ཅང་ང་ཞ་ངོས་ལེན་མེད་ཟེར་ཅིག་འདུག་ཀྱག། ཨེ་ནི་ད་དེ་སྟིང་ན་ཨེ་ནི་བཅོམ་ལྡན་འདས་ཨེ་ནི་རྫུ་འཕྲུལ་གྱིས་ཨེ་ནི་ད་ག་ཆོ་འཕྲུལ་སྟོན་པའི་གནས་ཨེ་ནི་ད་ག་ཨེ་ནི་རྫུ་འཕྲུལ་གྱིས་ནམ་མཁའ་ན་ཧ་ལེ་ཏུར་རྒྱུད་སྣ་ཚོགས་ལ་ཨེ་ནི་ཞབས་དྲུང་ལ་མ་སྐྱོད་ད། ཨེ་ནི་ག་རྫུ་འཕྲུལ་གྱིས་ཨེ་ནི་ག་ཆོ་འཕྲུལ་བསྟན་པའི་གནས་ཨེ་ནི་ག་ང་དང་དེ་ནི་འདུན་ཁང་ན་ཨེ་ནི་སྐྱོད་ད་མཛད་ཀྱག་ད། ཧ་ལེ་སྐྱོད་ད་མཛད་དེ་ཨེ་ནི་ད་འཁོར་ཡོངས་སུ་རྫོགས་པ་ཚང་མ་འཛོམས་ཏེ་ཨེ་ནི་ག་ད་འཛོམས་ཏེ་ཨེ་ནི་ཆོ་འཕྲུལ་ད་རྒྱལ་པོ་རྣམས་ཀྱི་དཔང་པོའང་ཡིན་ནོག། རྒྱལ་པོ་རྣམས་ཨེ་ནི་ཆོ་འཕྲུལ་ཨེ་ནི་འགྲན་པ་སྐུལ་མཁན་པ་སང་ན་ཕྱོགས་གཅིག་ལ་ཨེ་ནི་བཅོམ་ལྡན་འདས་དང་བཅོམ་ལྡན་འདས་ཀྱི་འཁོར་དགེ་སློང་ཚང་མ་ལ་ཨེ་ནི་བཞུགས་གནས་བཅོས་ཏེ་ཡོད་ཀྱག། ཕྱོགས་གཅིག་ག་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་དང་ཨེ་ནི་ཁོང་འཁོར་ཚང་མ་ལ་བཞུགས་གནས་བཅོས་ཏེ་ཨེ་ནི་ཚང་མ་བཞུགས་ཁྲི་བརྒྱབ་སྟེ་ད་ཆོ་འཕྲུལ་འགྲན་པ་ཅིག་ནི་རྒྱལ་པོས་ཨེ་ནི་ཞུས་པ་སང་ན་ཨེ་ནི་གོ་མ་བཅོམ་ལྡན་འདས་ལ་ད་ཉེ་རང་ཆོ་འཕྲུལ་བསྟན་ཅེས་སི་ཨེ་ནི་དུས་ཚོད་སླེབས་ཏེ་ནོག་ཟེར་པ་སང་ན་ད་སྐབས་དེ་དུས་ཨེ་ནི་མཉན་ཡོད་དེ་ན་བདེན་པའི་རང་ད་ཧ་ལེ་དེ་ནི་རྒྱ་ང་དང་དེ་ནི་ནང་པའི་ཆོས་ལ་དད་པ་ན་ཡིད་ཆེས་ཡོད་མཁན་དེ་ན་ཙོགས་ལ་རྒྱལ་པོ་དང་བློན་པོའི་ཚོགས་ཨེ་ནི་ད་འབུམ་ཕྲག་སྟོང་ཕྲག་མང་པོ་འཛོམས་ཏེ་ཡོད་ཀྱག། དེ་ན་ཙོགས་ལ་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ཨེ་ནི་བརྒྱ་ཕྲག་སྟོང་ཕྲག་འབུམ་ཕྲག་མང་པོ་འཛོམས་ཏེ་ཡོད་པ་སང་ན་འོ་ད་འཁོར་དེ་ཚང་མས་ཚང་མ་འཛོམས་ཏེ་ད་ཚང་མ་ཆོ་འཕྲུལ་སྟོན་ནི་གནས་པའི་ནང་མཉན་ཡོད་དེ་ང་ག་ང་དང་ཆོ་འཕྲུལ་གྱི་འདུན་ཁང་ནང་ཨེ་ནི་ཚང་མ་འཛོམས་ཏེ་ད་དེ་ནང་ཨེ་ནི་ཚང་མ་ད་བདེན་པའི་པ་ད་ཅི་རིགས་བསྟན་ཅེས་ནི་ཅི་ཞིག་ཆ་ཅེས་ནི་ཟེར་མཁན་པོ་ཁྱེད་ན་ཚང་མའི་སེམས་ནང་ལ་ད་པད་ཆོ་འཕྲུལ་ལ་མཇལ་བར་འདོད་པ། ཆོ་འཕྲུལ་ལྟ་བར་འདོད་པ། ཨེ་ནི་ད་ང་དང་སྐོམ་པ་ཆུ་འདོད་ནང་བཞིན་ཅིག་ད་ཚང་མའི་སེམས་ནང་ལ་སྤྲོ་བ་ནང་འོ་ཟུག་ཉན་འདོད་དང་ལྟ་འདོད་ཀྱི་འདུན་པའོ་ཁྱེད་ན་འོ་ཟུག་ཞིག་འཕེལ་ཏེ་ཡོད་ཀྱག་ད། ད་འོ་ན་དེ་འཕེལ་བ་དེ་ཚེ་ན་ད་འོ་ན་ཚེས་པ་1གི་ཞག་ག་ཆོ་འཕྲུལ་ད་ཅི་སྔན་ལ་ཞུ་མཁན་པོ་ནམ་ཞིག་མཉན་དུ་ཡོད་པ་རྒྱལ་པོས་ཀྱང་དུམ་བུར་བཅད་པའི་བདེན་ཚིག་གིས་ཤིག་རྫུ་འཕྲུལ་ཆོ་འདུན་ཁང་ཡེ་ཤེས་མེ་སྦྱངས་ན་རྫུ་འཕྲུལ་དུ་མ་གཤེགས་ལ་ཕྱག་འཚལ་ལོ་ཟེར་མཁན་པོ་ཁྱེད་ན་ཆོ་འཕྲུལ་ལི་སྔོན་འགྲོ་ཙོགས་ཤིག་ཡིན་ནོག་ཧ་ལེ། ད་འོ་ན་ཚེས་པ་1གི་ཞག་ཆོ་འཕྲུལ་དངོས་གཞི་བོ་ཅི་ནོག་ཟེར་ན། འོ་ད་དེ་རིང་ནང་ལ་ང་དང་གཙོ་བོ་འོ་ད་ཐོ་རས་ནང་ང་དང་ཞག་དང་ཨི་ཀ་སློབ་སྦྱོང་མཛད་ཅེས་ནོག། འོ་ད་ཚེས་པ་1གི་ཆོ་འཕྲུལ་དངོས་གཞི་བོ་ནོག་ཅི་ནོག་ཟེར་ན་པ་ཅིག་ད་འོ་དེ་སྐོར་ལ་དག་ས་ང་དང་རྩ་བའི་ནང་ཅི་གསུངས་ཏེ་འདུག་ཞུ་ན། དཔྱིད་རའི་དཀར་ཚེས་དང་པོ་གསལ་རྒྱལ་གྱིས། མངོན་སྤྱོད་ཚེམས་ཤིང་ས་ལ་བཙུགས་མ་ཐག། འདོད་འཇོའི་དཔག་བསམ་ལྗོན་པ་ལྷ་དང་མིའི། ཀུན་དགའ་ཚིམ་པར་མཛད་ལ་ཕྱག་འཚལ་ལོ་གསུངས་ཏེ་འདུག་ཧ་ལེ། འོ་ད་ཟླ་བ་དང་པོའི་ཚེས་པ་1གི་ཞག་ག་ཨེ་ནི་བཅོམ་ལྡན་འདས་སི་ཆོ་འཕྲུལ་དངོས་གཞི་བོ་ཅི་བསྟན་ཀྱག་ཟེར་ཞུ་ཡན་པོ་ཅིག་འོ་ད་དེ་ནོག། དཔྱིད་ར་ཟེར་ཡན་པོ་ཅིག་ང་དང་ཨེ་ནི་ག་ལོ་གཅིག་གི་ནང་ཨེ་ནི་དབྱར་དགུན་སྟོན་དཔྱིད་ཟེར་ཏེ་ཨེ་ནི་དུམ་བུ་བཞི་ཡ་བགོ་བཤའ་བརྒྱབ་པ་ནོག་བགོ་བ་ནོག། སོང་པ་སང་ན་ང་དང་དཔྱིད་ཟླ་བ་གསུམ་ཡིན་ནོག་ཧ་ལེ། དཔྱིད་ཟླ་བ་གསུམ་ཡིན་ན་དཔྱིད་ཟླ་ཧ་ལེ་དེ་ནི་ཐ་ཆུང་དཔྱིད་ཟླ་འབྲིང་པོ་དཔྱིད་ཟླ་ར་བ་ཟེར་ཏེ་གསུམ་ཆད་པ་སང་ན་ཟླ་བ་དང་པོ་ཁྱེད་དེ་ན་ང་དང་ཅི་ཆད་ཀྱག་ཟེར་ན་དཔྱིད་ཟླ་ཨེ་ནི་ར་བ་ཆ་ནོག། སོང་པ་སང་ན་དཔྱིད་རའི། ད་དེ་ན་དཀར་ཚེས་ཟེར་ཡན་པོ་ཅིག་ཅི་ཟེར་ནོག་ཟེར་ན་ཚེས་པ་1ན་15ཚག་པ་ལ་དཀར་ཚེས་ཞུ་ནོག། ཚེས་པ་15ན་16ན་གནམ་གང་ཚུག་པ་ལ་ནག་ཚེས་ཞུ་ནོག། དོ་ཅི་བ་ཞུས་ཏེ་ནོག་ཟེར་ན་ཚེས་པ་1ན་ཚེས་པ་15ཚག་པ་ང་དང་ཟླ་བའི་ཨེ་ནི་དཀར་པོའི་ཆ་བོ་ཁྱེད་དེ་ན་གོང་ན་གོང་ན་གོང་དུ་འཕེལ་ལིན་འཕེལ་ལིན་འཕེལ་ལིན་ཆད་པ་སང་ན་དཀར་ཚེས་ཞུས་ཏེ་ནོག། ཚེས་པ་16ན་གནམ་གང་ཚུག་པ་ཁྱེད་དེ་ན་ང་དང་ཟླ་བ་ཨེ་ནི་ནག་པོ་འཕེལ་ལིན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 ་ཅིག་ཨེ་ནི་དཀར་པོ་འགྲིབས་ཏེ་འགྲིབས་ཏེ་འགྲིབས་ཏེ་ཆད་པ་སང་ན་འོ་དོ་ལ་ང་དང་ནག་ཚེས་ཞུས་ཏེ་ནོག། སོང་པ་སང་ན་དཔྱིད་རའི་དཀར་ཚེས། འོ་ན་ད་ཚེས་པ་དཀར་ཚེས་པོ་ལ་ཙམ་ཡོད་ཀྱག་ཞག་མ་15ཡོད་པ་སང་ན་ཚེས་པ་1ན་15ཚག་པ་ལ་དཀར་ཚེས་ཡིན་པ་སང་ན་དཀར་ཚེས་སི་དང་པོ་ཅི་ནོག་ཟེར་ན་དང་པོ་ཁྱེད་ན་ཚེས་པ་1ཡིན་ནོག། སོང་པ་སང་ན་ཅི་སོང་དཔྱིད་ར་ཟླ་བའི་ཨེ་ནི་དཀར་ཚེས་པ་1ན་15ཚག་པའི་དང་པོའི་ཉིན་མོ་ཟེར་ནོག། དང་པོའི་ཞག་དཔྱིད་རའི་དཀར་ཚེས་དང་པོ། ད་འོ་ན་དེ་གནས་སྐབས་པའི་ནང་ ཧ་ལེ། འོ་ད་སྤྱི་ཟླ་དང་པོའི་དེ་ནས་ག་དུ་ད་ང་ཏང་དེ་ན་མང་ཆེ་ཨེ་ནས་ཅི་ཧ་གོ་གོས་ས་ནོག་ཟེར་རན་པོ་ཅིག་རོ། དེ་ན་དེ་ནས་ག་ཁེ་ཏེ་ན་གནས་ཁྱད་པར་དུ་འཕགས་པ་ཨེ་ནས་ག་ཡུལ་དེ་ནས་ཧ་ལེ་གནས་ཁྱད་པར་དུ་འཕགས་པ་ཨེ་ནས་ག་ཁེ་ཏེ་ན་ང་ཏང་མཉན་ཡོད། ཨེ་ནས་ག་སྔོན་གྱི་དེ་ནས་འདས་པའི་སངས་རྒྱས་རྣམས་ཀྱིས་ཡང་ཆོ་འཕྲུལ་སྟོན་པའི་གནས། མ་འོངས་པའི་དེ་ནས་སངས་རྒྱས་རྣམས་ཀྱིས་ཡང་ཆོ་འཕྲུལ་སྟོན་པའི་གནས། ད་ལྟ་བའི་སངས་རྒྱས་དེ་ནས་ཤཱཀྱ་ཐུབ་པས་ཡང་ཆོ་འཕྲུལ་སྟོན་པའི་གནས། སོང་པ་སང་ན་ག་ནོག་ཟེར་ན་མཉན་ཡོད། ཨེ་ནས་དུས་ཁྱད་པར་དུ་འཕགས་པ་དཔྱིད་ར་ཟླ་བའི་ཨེ་ནས་དཀར་ཚེས་ཀྱི་ཚེས་པ་1། སོང་པ་སང་ན་དུས་ཁྱད་པར་དུ་འཕགས་པ། ཨེ་ནས་སྦྱིན་བདག་ཁྱད་པར་དུ་འཕགས་པ་སུ་ནོག་ཟེར་ན་ད་འོ་དེ་ཞག་ག་ཁེ་ཏེ་ན་ཨེ་ནས་ག་ཁེ་ཏེ་ན་གསལ་རྒྱལ་བཏགས་པའི་ང་ཏང་ཚིགས་པའི་ནང་འདུག་ག་ལེ། དང་པོ་གསལ་རྒྱལ་གྱིས་ཟེར་པོ་ཅིག་ཨེ་ནས་རྒྱལ་པོ་གསལ་རྒྱལ་ཡིས་ཨེ་ནས་བཅོམ་ལྡན་འདས་འཁོར་དང་བཅས་པ་ཡོངས་སུ་རྫོགས་པ་ཚང་མ་ལ་ཨེ་ནས་ང་ཏང་གསོལ་ཇ་འདོན་སྟངས་འོ་དེ་ཚང་མ་ཕུལ་པ་སང་ན་ཨེ་ནས་སོང་པ་སང་ན་རྒྱལ་པོ་འོ་སྦྱིན་བདག་ཁྱད་པར་དུ་འཕགས་པ་ཨེ་ནས་རྒྱལ་པོ་གསལ་རྒྱལ་ཡིས་སྦྱིན་བདག་མཛད་དེ་ཟེར་ཏེ་ནོག་ད། ཨེ་ནས་འཁོར་དེ་ནས་ཁྱད་པར་དུ་འཕགས་པ་ད་ཀུན་དགའ་བོ་ལ་སོགས་པའི་བཅོམ་ལྡན་འདས་ཀྱི་འཁོར་མང་པོ་ཞིག་དང་ཨེ་ནས་དེ་ན་ཙོགས་ལ་ད་སྐབས་དེ་དུས་ཨེ་ནས་འདུས་ཏེ་ཡོད་མཁན་ནི་རྫོགས་བྱེད་ལ་སོགས་པའི་ཨེ་ནས་མུ་སྟེགས་པའི་སྟོན་པ་དྲུག་ཚང་མ་ད་ཁྲིག་དེ་ནས་ཆོ་འཕྲུལ་ལ་འཛོམས་ཏེ་ཡོད་དན་པོ་ཅིག་འོ་ད་དེ་ནས་བཅོམ་ལྡན་འདས་སིས་ཨེ་ནས་ཆོ་འཕྲུལ་པོ་ཅི་སྟན་ཀྱག་ཟེར་ན། མངོན་སྤྱོད་ཚེམས་ཤིང་ས་ལ་བཙུགས་མ་ཐག། འདོད་འཇོ་དཔག་བསམ་ལྗོན་པ་ལྷ་དང་མིས། ཀུན་དགའ་ཚིམ་པར་མཛད་ལ་ཕྱག་འཚལ་ལོ་ཟེར་མཁན་པོ་ནོག། ཨེ་ནས་ད་རྒྱལ་པོ་གསལ་རྒྱལ་ཡིས་སྦྱིན་བདག་མཛད་དེ་ཨེ་ནས་བཅོམ་ལྡན་འདས་འཁོར་དང་བཅས་པ་ཚང་མ་ལ་གསོལ་ཇ་གསོལ་ཚིགས་ཚང་མ་ཕུལ་ལན་པོ་ཅིག་ཨེ་ནས་ད་ཆོ་འཕྲུལ་སྟོན་ཅེས་སི་དུས་ཚོད་ལ་སླེབས་པ་པོ་ཅིག་ཨེ་ནས་བཅོམ་ལྡན་འདས་སིས་ཨེ་ནས་ཉིན་གུང་ཨེ་ནས་ག་ང་ཏང་དགོངས་སྤྱོད་མཛད་དེ་པ་སང་ན་ཕི་ཏོག་འདོན་སྟངས་འདོན་ན་མེད་རོགས། ཨེ་ནས་ཉིན་གུང་གསོལ་ཚིགས་འདོན་ཚར་ཏེ་སྟིང་པོ་ན་ཞལ་བསིལ་ཏེ་ཞལ་བསིལ་ཏེ་ཟེར་ན་ང་ཏང་ཁ་འཁྲུས་ཏེ། འོ་དེ་ནས་ཁ་འཁྲུ་བ་མཛད་དན་པོ་ཅིག་ཨེ་ནས་ང་ཏང་ད་དང་དེ་རིང་ང་ཏང་སོ་འཁྲུ་མཛད་ནོག་པ། འོ་ད་སྐབས་སྔན་ལ་ཨེ་ནས་སོ་ཤིང་ང་ཏང་བཀོལ་ལེད་ཀྱག། ཨེ་ནས་སོང་པ་སང་ན་ང་ཏང་ཤིང་ཅིག་ཡོང་ང་ནོག་ག་ཁེ་ཏེ་ན་ང་ཏང་སོ་འཁྲུ་ཅེས་སི། འོ་དེ་ནས་ཞལ་བསིལ་ཅེས་སི་སོ་ཤིང་ས་ལ་མཛད་དེ་ཞལ་བོ་བསིལ་ཚར་ཏེ་སྟིང་ན་འོ་དེ་སོ་ཤིང་བོ་ཁྱེར་ཏེ་ན་ཨེ་ནས་ད་ཁོང་ཆོ་འཕྲུལ་པོ་ཅི་སྟན་ཀྱག་ཟེར་ན། འོ་དེ་དག་ས་ཞལ་བསིལ་མཁན་ནི་སོ་ཤིང་བོ་ཨེ་ནས་ཁོང་རང་གི་བཞུགས་ཁྲི་ཡོད་སའི་མདུན་པའི་ཀ་ཨེ་ནས་བཙུགས་ག་མཛད་ཀྱག། ཧ་ལེ། ཨེ་ནས་བཞུགས་ཁྲི་མདུན་པོ་ལ་ཅབ་བཙུགས་ཨན་པོ་ཅིག་འོ་དེ་སོ་ཤིང་བོ་ཁྱེར་ཏེ་ན་ཨེ་ནས་ག་དཔག་བསམ་གྱི་ཤིང་གི་ལྗོན་པ་ཨེ་ནས་ཧ་ཅང་དེ་ནས་པ་ཆེན་མོ་ཨེ་ནས་རྒྱ་ཡང་པ་རྒྱ་ཆེན་མོ་ཨེ་ནས་མཐོན་པོ་ཨེ་ནས་དེ་དཔག་བསམ་གྱི་ཤིང་བོ་ལ་ཨེ་ནས་མེ་ཏོག་ངུན་ཁྱེར་ཏེ་ན་ང་ཏང་ཤིང་རྟའི་འཕང་ལོ་ཙམ་ཟེར་ནོག་པ། མ་ན་ང་ཏང་ཤིང་རྟའི་འཁོར་ལོ་ཙམ་མའི་མེ་ཏོག་ཨེ་ནས་ཧ་ཅང་མཛེས་ཤིང་ཡིད་དུ་འོང་བ། ཨེ་ནས་འབྲས་བུ་ཨེ་ནས་འདྲ་མི་འདྲ་སྣ་ཚོགས་བཏང་སྟེ། ཨེ་ནས་དེ་མེ་ཏོག་ནང་ཤིང་གི་ལོ་མ་ནང་དེ་ཚང་མ་ཨེ་ནས་ཨ་ངོ་ལྷུང་སྤོས་ཡུལ་ཨན་པོ་ཅིག་དེ་ལ་ཆོས་ཀྱི་སྒྲ་སྐད་དེ་ནས་འདྲ་མི་འདྲ་སྣ་ཚོགས་པ་ཚོར་ཡིན་ཅིག། ཨེ་ནས་འོ་དེ་དཔག་བསམ་གྱི་ཤིང་ང་འཁྲུངས་མཁན་ནི་ཨེ་ནས་དག་ས་འབྲས་བུ་ངུན་ཨེ་ནས་འཁོར་རྣམས་གདུལ་བྱ་ངུན་ནས་འོ་དེ་ཁྱོངས་ཏེ་ལོངས་སྤྱོད་དན་པོ་ཅིག་ཨེ་ནས་ཞལ་ཟས་རོ་བརྒྱ་དང་ལྡན་པའི་ཨེ་ནས་འབྲས་བུ་ཨི་ཟུག་རེ་གསུངས་པ་སང་ན་ཨེ་ནས་སྐབས་དེ་དུས་འདུས་ཏེ་ཡོད་མཁན་ནི་སྐྱེ་བོའི་ཚོགས་ཚང་མ་ད་བདེན་པའི་རང་ཨེ་ནས་ཧ་ལས་ཀྱག། འོ་དེ་ནས་ཧ་ལས་ཏེ་ཨེ་ནས་ད་འོ་དེ་དཔག་བསམ་ལྗོན་པ་ལྷ་དང་མིས། ཀུན་དགའ་ཚིམ་པར་མཛད་ལ་ཕྱག་འཚལ་ལོ། འོ་ཚང་མས་དེ་ནས་སེམས་ནང་ལ་དགའ་སྣང་དང་སྤྲོ་སྣང་ཨེ་ནས་སྔར་མ་ན་མ་མྱོང་མཁན་གྱི་དགའ་སྣང་དང་སྤྲོ་སྣང་ཁྱད་པར་དུ་འཕགས་པ་ཅིག་སེམས་ནང་ལ་སྐྱེས་བཅུག་སྟེ་ཨེ་ནས་ཚང་མས་ཡིད་ཀྱི་འདོད་པ་དང་རེ་བ་གང་ང་ཚིམ་བཅུག་ག་མཛད་པའི་ཨེ་ནས་རྫུ་འཕྲུལ་ཅིག་འོ་ད་ཚེས་པ་1་གི་ཞག་ག་སྟན་ཀྱག་གསུངས་ཏེ་ནོག། སྐྱོད་པ་སང་ན་ད་ང་ཏང་དེ་ནས་འདི་ཀ་ཅི་སྐྱོད། འོ་དེ་ནས་ཆོ་འཕྲུལ་ཟླ་བའི་དེ་ནས་ཚེས་པ་1་གི་ཞག་ག་བཅོམ་ལྡན་འདས་སི་ཆོ་འཕྲུལ་བོ། འོ་དེ་ནས་དཔྱིད་ཟླའི་དཀར་ཚེས་དང་པོ་གསལ་རྒྱལ་གྱི་ཟེར་པོ་ཅིག་ག་ཁེ་ཏེ་ན་ང་ཏང་དུས་ཀྱི་ཁྱད་པར་ནང་སྦྱིན་བདག་གི་ཁྱད་པར་བོ་གསུང་ང་མཛད་དེ་ནོག། མངོན་སྤྱོད་ཚེམས་ཤིང་ཟེར་པོ་ཅིག་འོ་ད་ཁོང་ཚང་མས་ཨེ་ནི་ཕྱག་དང་མཆོད་པ་ལ་སོགས་པ་ཕུལ་ཏེ། འོ་དེ་ནས་ད་ཆོ་འཕྲུལ་པོ་ཅི་སྟན་ཀྱག་ཟེར་ན། ཚེམས་ཤིང་ས་ལ་བཙུགས་མ་ཐག་ཟེར་པོ་ཚེམས་ཤིང་ཟེར་ན་ང་ཏང་སོ་ཤིང་། འོ་ས་ལ་བཙུགས་ཏེ་བཙུགས་མ་ཐག་ཏུ་ཟེར་པོ་ཅིག་དེ་ན་བཙུགས་པའི་སྐད་ཅིག་གཉིས་པ་ན་གསུངས་ཏེ་ནོག། འོ་བཙུགས་མ་ཐག་ཏུ་འོ་ད་དེ་ནས་ཅི་གསུངས་ཀྱག་དེ་ནས་དེ་ཚེམས་ཤིང་པོ་ཁེ་ཏེ་ན་འོ་ད་དཔག་བསམ་གྱི་ཤིང་ལྗོན་པ་འོ་དེ་ནས་ཧ་ཅང་ཆེན་མོ་ཞིག་ག་གྱུར་ར་མཛད་དེ་ཨེ་ནས་དེ་ལ་ལྷ་དང་མི་ཚང་མས་ད་སྐབས་དེ་དུས་ཨེ་ནས་འཁོར་ལོ་ཡོད་འདུས་ཏེ་ཡོད་མཁན་ཚང་མས་མངོན་སུམ་དུ་མཐོང་སྟེ། མངོན་སུམ་དུ་མཇལ་ཏེ་ཨེ་ནི་དེ་ན་ད་ག་ཁེ་ཏེ་ན་འོ་ད་སྤྱན་ང་དང་མིག་གིས་ཨེ་ནི་དེ་མཛེས་ཤིང་ཡིད་དུ་འོང་བ་ལྟ་ཅེས། ཨེ་ནི་ཉམས་ཆོག་གིས་དེ་ནི་ག་དེ་ཤིང་གི་ཨེ་ནི་ང་དང་ཨ་བོ་ཡིན་བ་འགུལ་ཀ་ནི་དེ་སྒྲ་ལྷུང་པའི་སྒྲ་གདངས་པོ་ཁེ་ཏེ་ན་ཆོས་ཅི་དང་ཉན་ཅེས། ཨེ་ནི་དེ་ན་ཙོགས་ལ་ཨེ་ནི་ཤིང་ང་ཡོད་ཀ་ནི་འབྲས་བུ་ལེན་ཏེ་ཨེ་ནི་ལོངས་སྤྱོད་དང་པོ་ཅིག་ཨེ་ནི་དེ་འདོད་པ་ཚིམས་ཏེ་ཨེ་ནི་ཡིད་ལ་དགའ་བ་དང་བདེ་བ་དཔག་ཏུ་མེད་པ་འཁྲུངས་ཤེས། འོ་ད་འོ་ཟུག་གི་ཆོ་འཕྲུལ་ཅིག་བསྟན་ཏེ་ན་ཨེ་ནི་ད་བཅོམ་ལྡན་འདས་ཀྱི་ཆོ་འཕྲུལ་ཅིག་བསྟན་ཚར་ཏེ་སྟིང་པོ་ན་ཨེ་ནི་ད་རྒྱལ་པོ་རྣམས་ཀྱིས་ཨེ་ནི་ད་མུ་སྟེགས་པའི་སྟོན་པ་དྲུག་ལ་ཞུ་བ་མཛད་ཀྱག། ད་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་ཆོ་འཕྲུལ་ནི་བསྟན་ཚར། ད་ངེད་ཀྱི་ཆོ་འཕྲུལ་བོ་སྟོན་ཟེར་རན་པོ་ཅིག། ཨེ་ནི་སྟོན་པ་དྲུག་རང་རང་ཡི་བཞུགས་ཁྲི་ག་འདུག་སྟེ་ཨེ་ནི་ཁོང་རང་ཁོང་རང་དེ་ཙམ་ཞིག་ག་གདེང་ཚོད་ཅིག་མེད་ཀྱག། སུ་ལ་རྫུ་འཕྲུལ་ག་ཟུག་ཞིག་ཡོད་ཟེར་མཁན་པོ། ཨེ་ནི་གོ་མེ་ཀ་འདུག་མཁན་པོ་ཁེ་ཏེ་ན་ཨེ་ནི་ག་མུ་སྟེགས་པའི་སྟོན་པ་དྲུག་གིས་དེ་ནི་རྫོགས་བྱེད་ཀྱིས། ཧ་ལེ་ཨེ་ནི་ཁོ་རང་གི་དེ་ནི་གཡོག་མ་འདུག་མཁན་པོ་ལ་ད་ག་དེ་ནི་ང་དང་ཀུན་ཏུ་རྒྱུ་འོ་དེ་ཀུན་ལ་དེ་ནི་ད་ཁྱེད་རང་སྟོན་ཟེར་རན་པོ་ཅིག་ཡང་ཁོང་ང་སྟན་ཅེས་མེད་ཀྱག། དེ་གཡོག་མ་ལ་སྟོན་ཟེར་རན་པོ་ཅིག་ཡང་དེ་ལའང་སྟན་ཅེས་མེད་ཀྱག། འོ་སོང་པ་སང་ན་ད་རེ་ནང་རེ་ཨ་ངོ་བ་ཕུར་ཚུགས་བཏང་ཅིག་ཨི་ངོ་བ་ཕུར་ཚུགས་བཏང་ཅིག་ཨེ་ནི་མཐའ་མའི་ཀ་འོ་ད་རྫོགས་བྱེད་ལ་སོགས་པའི་ཨེ་ནི་མུ་སྟེགས་པའི་སྟོན་པ་དྲུག་ལ་ཨེ་ནི་ད་ཚེས་པ་1་གི་ཞག་ག་ཆོ་འཕྲུལ་ཅི་སྟན་ཉན་ཀྱག་ཟེར་ན་ཅང་སྟན་ན་མ་ཉན་ཀྱག། ཨེ་ནི་དེ་ཞག་ག་ཁེ་ཏེ་ན་ད་ང་དང་ཆོ་འཕྲུལ་གྱི་ཨེ་ནི་མཛད་རིམ་པོ་ཁེ་ཏེ་ན་ད་བསྡུ་བ་མཛད་ཀྱག། ཨེ་ནི་ཁོང་སྟོན་པ་བས་ད་སང་ན་ད་སྐྱེ་བོའི་ཚོགས་ད་ཡོངས་སུ་རྫོགས་པ་ཨིན་ན་ད་དེ་རིང་ད་ཁོང་ང་སྟན་མ་ཉན་ཨིན་ན་ཐོ་རེས་ཨེ་ནི་ཁོང་ང་གྲ་སྒྲིག་བཅོས་ཏེ་ཡོང་ང་འགྲོ་བསམ་སྟེ་ཡང་མི་ཚང་མ་ད་ཐོ་རེས་སི་ཕི་ཡར་སྒུག་ཅེས་ཤིག་མ་གཏོགས་ཨེ་ནི་མུ་སྟེགས་པ་རྣམས་ཁ་སྐྱེངས་ཏེ་ཨེ་ནི་ད་རང་རང་གནས་སུ་ལོག་སྟེ་སོང་ཀྱག། ཧ་ལེ་དེ་ན་ད་ང་དང་ཆོ་འཕྲུལ་ལི་འདུན་ཁང་ཡོད་ས་ན་ཁོང་རང་འགྲང་ས་ཙོགས་ལ་ཨེ་ནི་ལོག་སྟེ་བཅོམ་ལྡན་འདས་ཨེ་ནི་མཉམ་མེད་ཤཱཀྱ་ཐུབ་པ་ཨེ་ནི་ཁོང་རང་ད་ཆོ་འཕྲུལ་སྟན་པའི་གནས་པོ་ན་འདུན་ཁང་པོ་ན་ཨེ་ནི་ང་དང་ད་བཞུགས་གནས་ལ་ཨེ་ནི་ལོག་སྟེ་སྐྱོད་ད་མཛད་དེ་ཨེ་ནི་ད་སྐྱེ་བོའི་ཚོགས་ཚང་མའི་ནང་ཨེ་ནི་ཅི་གྲགས་ཀྱག་ཟེར་ན་འོ་ད་དེ་ནི་ཚེས་པ་1་གི་ཆོ་འཕྲུལ་པོ་མཇལ་ཏེ་ཨེ་ནི་ཚང་མ་ཨེ་ནི་དད་པ་དང་ཡིད་ཆེས་འཕེལ་ལ་མ་ཟད་ཨེ་ནི་དེ་ཞག་ག་ཁེ་ཏེ་ན་བདེན་པ་ཨེ་ནི་ཚེས་པ་1་གི་ཁོ་རང་དམིགས་བསལ་གྱི་གདུལ་བྱ་མང་པོ་ཞིག་ཨེ་ནི་ག་མ་སྨིན་པ་རྣམས་སྨིན། ཨེ་ནི་དད་པ་དང་ཡིད་ཆེས་འཕེལ་ཏེ་ཨེ་ནི་མང་པོ་ཞིག་ག་རྒྱུད་ལ་རྟོགས་པ་སྐྱེས་ཀྱག། ཨེ་ནི་མང་པོ་ཞིག་ག་དེ་ཁེ་ཏེ་ན་ཨེ་ནི་སྔར་བསགས་པའི་དེ་ནི་ག་བཅོམ་ལྡན་འདས་ལ་དད་པ་ཨེ་ནི་སྔར་ལས་ཀྱང་ཁྱད་པར་དུ་འཕགས་པ་ཞིག་འཁྲུངས་པ་སང་ན་ཨེ་ནི་བཅོམ་ལྡན་འདས་ལ་དད་པ་གོང་དུ་འཕེལ་ལ་མཛད་དེ་ཨེ་ནི་རང་ཉིད་ཀྱི་ལས་ངན་སྡིག་སྒྲིབ་མང་པོ་ཞིག་དག་སྟེ་ཨེ་ནི་མ་འོངས་པ་ན་ཨེ་ནི་ག་དགྲ་བཅོམ་པའི་གོ་འཕང་ཐོབ་ཅེས་ཨེ་ནི་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་ཨེ་ནི་ལས་དགེ་བའི་ཚོགས་བསོད་ནམས་དཔག་ཏུ་མེད་པ་ཞིག་བསགས་མཛད་ཀྱག། འོ་དེ་ནི་ད་ན་བཟུང་སྟེ་དེ་ནི་ངན་སོང་གི་གནས་སོགས་ལ་ཨེ་ནི་ནམ་ཡང་མི་སྐྱེ་ཅེས་སི་ཨེ་ནི་ལས་མང་པོ་དང་དགེ་བ་དཔག་ཏུ་མེད་པ་ཞིག་བསགས་མཛད་ཀྱག། སོང་པ་སང་ན་འོ་ད་ཚེས་པ་1་གི་ཞག་ག་ཨེ་ནི་བཅོམ་ལྡན་འདས་ཀྱི་ཆོ་འཕྲུལ་མཇལ་ཏེ་ཨེ་ནི་ད་མང་ཆེ་བ་དེ་ནང་དེ་ནི་ནང་པའི་ཆོས་ལ་བརྟེན་མཁན་བཅོམ་ལྡན་འདས་ཀྱི་འཁོར་རྗེས་འབྲང་ཨེ་ནི་རྒྱལ་བློན་ཚོགས་ཚང་མ་ལ་ནི་སེམས་ནང་ལ་དགའ་བ་དང་བདེ་བ་དཔག་ཏུ་མེད་པ་སོང་ཀྱག། ཨིན་ནའང་ད་དེ་ནི་མུ་སྟེགས་པའི་རྫོགས་བྱེད་ལ་སྟོན་པ་དྲུག་པོ་ལ་ནི་ཁོ་རང་ཆོ་འཕྲུལ་སྟན་མ་ཉན་པ་སང་ན་བློ་ཕམ་སང་ཚ་པིག་ཡོད་ཀྱག། ཨེ་ནི་ཁོང་གི་འཁོར་ཚང་མ་ལ་ཡང་འོ་ད་ཨིན་ནའང་ད་དེ་རིང་ཚེས་པ་1་གི་ཞག་ནས་ཆོ་འཕྲུལ་སྟན་མ་ཉན། ཨིན་ནའང་ད་ཐོ་རས་ཨེ་ནི་ངེད་ཅག་སང་གྲ་སྒྲིག་མཛད་དེ་སྐྱོད་ད་མཛད་ཟེར་ཅིག་ཨེ་ནི་མུ་སྟེགས་པའི་སྟོན་པ་དྲུག་ལ་ཞུན་ཅིག། ད་འོ་ཟུག་གི་དེ་ནི་ག་ང་དང་ཚེས་པ་1་གི་ཞག་ཨེ་ནི་ད་ཨེ་ནི་ག་ང་དང་ས་ལེ་དེ་ནི་ཆོ་འཕྲུལ་གྱི་མཛད་པ་འོ་ཟུག་ཞིག་བསྐྱངས་ཀྱག་ཟེར་ཏེ་ད་ངས་ཞུ་ཅེས་པོ་འོ་དེ་ཨིན། སོང་པ་སང་ན་ད་ཨེ་ནི་ང་དང་ཚང་མས་ཨེ་ནི་ད་བཀའ་ཆོས་ཙོགས་ཤིག་ཅི་དང་གཅིག་པོ་མ་ཡིན་མཁན་འདི་ག་ན་ང་དང་ཚང་མས་སློབ་སྦྱོང་མཛད་ལོ། དེ་ན་དམིགས་བསལ་གྱི་ཨེ་ནི་ངེད་ཅག་ནོ་ནོ་ནས་ནོ་མོ་ལས་དེ་ནས་གཞོན་ནུ་ཕོ་མོ་ཚང་མ་སྐྱེས་ཏེ་ན་ངེད་ཅག་མདང་དེ་རིང་ངས་དེ་ནས་སློབ་སྦྱོང་ཡོད་མཁན་ནི་ནོག། སྔ་ནི་ང་དང་ད་ང་དང་དཔེར་ན་ང་དང་མི་རྒན་རབས་སྔོན་ནས་ནི་ག་མདང་དེ་རིང་ང་དང་ཡི་གེ་ཅི་དང་འབྲི་ཡ་མ་ཤེས་མཁན། ཨེ་ནི་ད་ང་དང་དེ་ཟུག་གི་དེང་དུས་ཀྱི་སློབ་སྦྱོང་མེད་ན་ཨེ་ནི་ང་དང་དེ་ཙམ་ཞིག་ཁོང་ང་སློབ་སྦྱོང་རྒྱ་ཆེན་མོ་ཅིག་ཉན་ན་མ་ནོག། ཨིན་ན་ཁོང་ང་སང་བདེ་མོ་བཅོས་ཏེ་ཉན་ན་རང་ང་དེ་ནི་ལས་ངན་སྡིག་སྒྲིབ་དག་སྟེ་ཨེ་ནི་དགེ་བའི་བག་ཆགས་མ་ན་དཔག་ཏུ་མེད་པ་ཞིག་བོར་ར་ནོག། ཨེ་ནི་སྐྱེ་བ་སྟིང་མ་ན་ངན་སོང་དུ་ང་དང་ད་ཆོ་འཕྲུལ་ལི་མཛད་པ་ཀུན་ལ་བདེ་མོ་བཅོས་ཏེ་ཉན་ན་ཨེ་ནི་སྐབས་དེ་དུས་འོ་ད་སངས་རྒྱས་བཅོམ་ལྡན་འདས་སི་ཨི་ཙམ་ཞིག་མཛད་ཀྱག་ཧ་ལ། སོང་པ་སང་ན་ཨི་ཆོ་འཕྲུལ་གྱི་ཟླ་བ་ད་ཡི་གཞན་དང་མི་འདྲ་བ་ཞིག་ཨིན་ཀྱག་ཧ་ལ་བསམ་སྟེ་ང་དང་དད་པ་ཡིད་ཆེས་བཅོས་ན་འོ་དེ་ནི་ང་དང་སོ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 ་ལ་ཡང་དགེ་བ་དཔག་ཏུ་མེད་པ་ཞིག་འཕེལ་ལ་ནོག། ཨེ་ནི་དེ་ན་ཡང་ང་དང་དེ་ནི་དག་ས་བགྲོ་གླེང་ཚོགས་པའི་ནང་བཞུགས་མཁན་ནི་ ཚོགས་མི་ལྷན་རྒྱས་ངོ་ནི་སང་དེ་ཡ་ནང་ཙོགས་ལ་ང་ཏང་དག་ས་ཡི་ཀ་སློབ་སྦྱོང་མཛད་ཟེར་ཏེ་ཞུ་ཅེས་ཡིན། ཨིན་ན་ཚོའི་ཚེར་མག་ཅིག་ཉན་ཏེ་ནང་ཕུད་མ་བཏང་ང་བོར་མ་བཏང་ང་ཡང་ཡང་ཉན་ན་མཛད་དེ་དེ་ཀ་ན་ངེད་ཅག་ཚང་མས་སློབ་སྦྱོང་མཛད། དམིགས་བསལ་གྱི་ནོ་ནོ་ལེ་ནོ་མོ་ལེ་ངོ་ནི་ང་ཏང་སློབ་སྦྱོང་དེ་ནས་ངེས་པར་དུ་མཛད་ཟེར་ཏེ་ཞུ་ཅེས་ཡིན། ངེད་ཅག་དེ་ན་དེ་ནས་རྩ་བ་ངུན་ང་ཏང་དེབ་བི་ནང་བྲིས་ཏེ་དེ་རང་ཡང་ཡང་ང་ཏང་སེམས་ནང་ལ་ཤར་བཅུག་ན་སེམས་ནང་ལ་འཁྱོར་བཅུག་ན་དེ་ཀ་ན་ང་ཏང་ཅི་ཆ་ནོག་ཟེར་ན་བདེན་པའི་ང་ཏང་ད་ཆོ་འཕྲུལ་ཟླ་བའི་ནང་ངས་ཆོས་བཅོས་པིན། ངས་སློབ་སྦྱོང་བཅོས་པིན། ང་དེ་ཤེས་སེ་ཟེར་མཁན་ཅིག་བཅོ་དགོས་ཏེ་ནོག་མ་གཏོགས། འོ་ཅིག་མོལ་ནི་མོལ་ལག་པ་ཅིག་ཟེར་ནི་ཟེར་ལག་པ་ད་རྒྱུས་ཤིག་མི་ནག་བརྗེད་དེ་མི་ནག་ཟེར་མཁན་ཅིག་སོང་ཙོགས་ཤིག་ཙོགས་སོང་སྟེ་ལུས་བཏང་ན་དེ་ཙམ་ཞིག་ད་ང་ཏང་ཕན་ཐོགས་ས་མ་ནོག། མ་རྒྱ་ཆེན་མོ་ཞིག་ཕན་ཐོགས་ས་མ་ནོག། ཕན་མ་ན་མ་ཐོགས་ས་ད་ཆ་མ་ནོག། ཨིན་ནའང་དེ་གཙོ་བོ་ཁྱེད་རང་ངས་ནོ་ནོ་ལེ་ནོ་མོ་ལེ་དེ་ནས་ང་ཏང་སློབ་སྦྱོང་མཛད་མཁན་ངོ་ལ་ཞུས་ཏེ་སོང་པ་སང་ན་ད་ངེད་ཅག་ལྷན་རྒྱས་ད་ལེ་འདི་ན་ང་ཏང་བགྲོ་གླེང་ཚོགས་པའི་ནང་ཡོད་འགྲོ་མེད་འགྲོ་དེ་ན་ངེད་ཅག་ཨིན་ནའང་ད་དེ་རིང་ང་ཏང་ཨི་ཀ་ཉན་མཁན་ས་ན་མཛད་མཁན་སུ་དང་སུ་ཞིག་ཞུས་ཏེ་ཡོད་ན་ངེད་ཅག་ཚང་མ་དེ་ནས་ཆོ་འཕྲུལ་ཟླ་བའི་ནང་རང་རང་ཉན་མཁན་སྐྱོགས་མཁན་འཇོན་མཁན་ནི་དགེ་བའི་ལས་ལ་བརྩོན་ན་མཛད་ཟེར་ཏེ་ད་ང་ཏང་བརྩོན་སྟངས་པོ་ལ་མང་པོ་ཞིག་ཨིན་ནོག། ཧ་ལེ་ག་ཕྱག་སྐོར་ར་སྐོར་ཏེ་དགེ་བ་བསགས་ཉན་ན་ནོག། དེ་ན་ཙོགས་ལ་ང་ཏང་ཆོ་འཕྲུལ་གྱི་མཛད་པའི་སྐོར་ལ་ང་ཏང་སློབ་སྦྱོང་བཅོས་ཏེ་དགེ་བ་བསགས་ཉན་ན་ནོག། འོ་ད་དེ་ན་ཙོགས་ལ་ཆོ་འཕྲུལ་ཟླ་བའི་དེ་རིང་ང་ཏང་ཨི་ཀ་ན་བཀལ་ཏེ་ཡོད་མཁན་ནི་ཤོ་ལོ་ཀ་གུན་ཀི་ཏབ་བི་ནང་བྲིས་ཏེ་དེ་བློ་ཨ་ཟུམས་ཏེ་དེ་གུན་དེ་ནས་ང་ཏང་ཡང་ཡང་སྐྱོར་ན་ཡང་དགེ་བ་བསགས་ནོག། ད་དེ་མེན་མཁན་མང་པོ་ཞིག་ང་ཏང་དེ་ནས་ག་དགོན་པ་ངོ་ལ་རང་ཉེ་འཁོར་ན་ཡོད་མཁན་ནི་དགོན་པ་ངོ་ལ་སྐོར་ར་མཛད་དེ་ཕྱག་མཛད་དེ་ཅིག། འོ་དེ་ན་ཙོགས་ལ་དེ་ནས་ང་ཏང་ད་ཤ་དང་ཆང་ལ་སོགས་པ་འཛེམ་དགོས་ཤེས། དེ་ན་དམིགས་བསལ་གྱི་ཕ་མ་ངོ་ནི་ཕྲུ་གུ་ངོ་ལ་སློབ་སྟོན་མཛད་དགོས་ཤེས་སོ་མ་ཁག་ཅན་ཨིན་ནོག། ཕྲུ་གུ་ངོ་དག་ས་ཁོང་ང་ཧ་གོ་བ་མ་ནོག། ཁོང་ང་ང་ཏང་སྔན་སྔན་མེ་ཅི་ཅི་རི་ཡོང་ཅན། འོ་དེ་ཚང་མ་མོལ་དགོས་ཤེས་པའང་མ་ཁག་ཅན་ཨིན་ནོག། དེ་ཚང་མ་མོལ་ལན་པོ་ཅིག་ཡང་ཕྲུ་གུ་ངོ་ལ་གོམས་གཤིས་སོ་མ་ཞིག་དང་གོམས་གཤིས་རྒྱལ་ལ་ཞིག་ཐེབས་ཏེ་མ་འོངས་པ་ན་ཕྲུ་གུ་ངོ་ན་ཆོས་ལ་དད་པ་ན་ཡིད་ཆེས་ཡོད་མཁན་ཅིག་འགྱུར་ར་ནོག། དེ་མེན་ན་ང་ཏང་ཕྲུ་གུ་ལོ་བན་ཅིག་བན་ཅིག་ཆ་ན་པོ་ཅིག་ང་ཏང་རྒྱ་གར་གྱི་ཡུལ་ལྗོངས་མང་པོ་ཞིག་ག་སློབ་སྦྱོང་ང་བཏང་དགོས་ཟེར་པ་སང་ན་སྟིང་མཇུག་པའི་ཀ་ཕྲུ་གུ་ངོ་ལ་ཆོས་ཀྱི་བག་ཆགས་རྩ་བ་ཉིད་ན་མེད་མཁན་ཅིག་འགྱུར་ན་ང་བན་ཅིག་ང་ཏང་ཕ་མ་ངོ་ནི་རེ་བ་དང་འདོད་པ་ཡང་འགྲུབ་ཉན་ན་མ་ནོག། སོང་པ་སང་ན་དག་ས་ན་ང་ཏང་ནོ་ནོ་ནོ་མོ་ལེ་ཚང་མ་ལ་ཕ་མའི་བསླབ་བྱ་ན་མཉམ་པོ་ངེད་ཅག་ཚང་མའི་སང་རྩ་བའི་ཁ་ལས་ཕ་མའི་བཀའ་ཁ་ཉན་ཏེ། འོ་ད་ཆོས་སི་སློབ་སྦྱོང་པོ་བདེན་པར་ང་ཏང་དགོས་ཤེས་ཨིན་ནོག་བསམ་མཁན་པོ་སེམས་ནང་ཡོངས་ཏེ་ངེད་ཅག་སང་ཐུགས་བརྩོན་མཛད། ཕ་མ་ངོ་ནི་སང་ཐུགས་བརྩོན་མཛད། དེ་ན་ཙོགས་ལ་ང་ཏང་དེ་ནི་སློབ་སྦྱོང་མཛད་དེ་ཡོད་མཁན་ཚང་མས་ཐུགས་བརྩོན་མཛད་ཟེར་ཏེ་ཞུ་ཅེས་ཨིན། དེ་ནི་ཚང་མ་ལ་ཐུགས་རྗེ་ཆེ།